ມາເນາະ ມື້ນີ້ເຮົາກໍຊິມາຢາມຈັນເນາະທຸກຄົນ ກັບຊຽນເນາະ ຊຽນມາຈາກຫາດໃຫຍ່ທຸກຄົນ ຊຽນໝານເດ້ ເພື່ອຢາມຈັນທາງດຽວນີ້ ມາແຕ່ໄທພຸ້ນ ເນາະ ກໍວ່າຊິໝານຢູ່ ເຮົາກໍບໍ່ໄດ້ລົງໄປຊ້ຳພຸ້ນນະ. ໂອ້ຍ ໂບເວພີ່ນ້ອງ ໂບເວ ຊຶ່ງແປວ່າວ່າງເປົ່າ ວ່າຊັ້ນ. ຫຼັງຈາກທີ່ວ່າເຮົາມາຈາກເມືອງກຸງເນາະ ບໍ່ໄດ້ມາ 3 ປີທຸກຄົນ ປ່ຽນໄປຫຼາຍເຕີບ. ຕອນນີ້ເຮົາຊິອອກລ່າສັດເນາະ. ໂອ້ ຊຽນເພິ່ນລົງໄປກ່ອນເລີຍ ນ້ຳພຽງຄໍ. ປາຕົວເພິ່ນຮ້ອນພີ່ນ້ອງ ຊຽນມາຈາກຫາດໃຫຍ່ເນາະ. ໂອ້ ນ້ຳຈົນເຫຼືອແຕ່ຫູ. ນີ້ເຮົາກໍມາເຈີຂອນໄມ້ໃຫຍ່ເນາະ ເຮົາກໍຊິຂີ່ຂອນໄປນະ. ນີ້ກໍໄດ້ ກັບຊຽນເພິ່ນ ເຮົາມາ. ນາຍພານສອງຄົນເພິ່ນກໍຊິທຳການກຶ່ງຂອນມາຂີ່. ໂອ້ ເພິ່ນກຶ່ງຂອນຂຶ້ນມາເນາະ ເພິ່ນຊິຂີ່ຂອນນະ. ຂອນກໍຂອນໂບ ມີຫົວປາໄວ້ຜົມເກີດ. ໂອ້ ໂຄໂຣນາເດ້ ນາຍພານ. ສົ່ງຄືແທ້ເນາະ. ຈຶ່ກ ນີ້ທຸກຄົນ ຫົວໜ້າເຂົາໃສ່ແລ້ວເນາະ. ມາແມ່ທຸກຄົນ. ນີ້ຄືການສຸມເນາະ. ບັກຫ່າກະຕ່າຍລົງມາກິນກ່ອນທຸກຄົນ. ແຕ່ວ່າອັນນີ້ມັນໄມ່ໃຊ່ເປົ້າໝາຍຂອງເຮົາ. ໂອ້ ນະ ໂອ້ ອັນນີ້ທຸກຄົນ ເອົາແຂ້ວກັດໄວ້ນະ. ໂອ້ ໄດ້ໂລປາຍ. ສາວປາດຸກ. ໄດ້ສາວປາດຸກ. ໂອ້ ພັນໃສ່ຫົວໂສ້ງຢູ່. ໂອ້ ນີ້ ປາອີກຳນະນີ້. ປາອີກຳລູກມັນນີ້ ລາມປີເລີຍ. ບໍ່ທັນດຳ. ອ້າວ ແມ່ນບໍ່? ປາອະໄລນີ້? ນີ້ປາອີກຳນະທຸກຄົນນີ້. ໜ້າຈະໃຊ່. ບໍ່ແມ່ນເນາະ ລູກມັນ ໂຕຍາວໆ. ກໍຄືຢູ່ ຜົນງານເນາະ ໄດ້ຢູ່ປະມານ 3 ໂລທຸກຄົນ. ໂອ້ ຢູ່ໃນເຮືອເຮົາ. ນີ້ ມີຮອດປານໃດທຸກຄົນ. ເກັບຜັກບົ້ງຕໍ່ເຮົາ. ເກັບຜັກ ເກັບຜັກທຸກຄົນ. ໂອ້ ຫອຍບໍ່ມີຂົນເລີຍໂຕນີ້. ໂອ້ຍ ບ້ານເຈົ້າເອີ້ນຫອຍຫຍັງ? ຫອຍເຊີຣີ ບ້ານເຂົາເອີ້ນ. ບ້ານເຈົ້າມີບໍ່? ໂຍ.